ພໍ່ເອກເດືອດ ມາຫາກິນແບບນີ້ໄດ້ຢ່າງໄລ? ທາງຊ່ອງພໍ່ແມ່ອຸ໋ງອິງແຟນເພຈ. ເລື່ອງລາວເປັນມາເປັນໄປຈັ່ງໃດນັ້ນ ກ່ອນອື່ນຂໍກ່າວຄຳວ່າສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດແຊນແນວ. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ໋ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ມາຊ້າຍັງດີກວ່າໄມ່ມາ 3 ໂມງກວ່າລະຄັບພີ່ນ້ອງ ມາພໍ້ມາພົບພີ່ນ້ອງປ້ອງປາຍມິດໝໍແຄນ ແຟນໝໍລຳຄືເກົ່າຄືເດີມ ຕາມສະໂລແກນຂອງຊ່ອງຄັບ. ມາເວົ້າຮອດຈອດເຖິງຄິວການຄິວງານສາວນ້ອຍເພັດບ້ານແພງ ຫຼັງຈາກມື້ຄືນໄປທຳການສະແດງທີ່ອຳເພີຊຸມແພ ຈັງຫວັດຂອນແກ່ນ ຈາກຂອນແກ່ນແລ່ນມາອຸດອນທານີຄັບ ມື້ນີ້ຄ່ຳຄືນນີ້ເດີຄັບເດີ ທາງອຸດອນທານີ ບ້ານຊ້າງກໍ່ ອຳເພີເມືອງ ຈັງຫວັດອຸດອນທານີ. ສ່ວນສາວນ້ອຍລຳເພີນໂຊມື້ນີ້ກະມີງານເຂົ້າເສກເຊັ່ນດຽວກັນ ເວົ້າງ່າຍໆຄັບ ອອກການອອກງານກັນ ທັງພີ່ທັງນ້ອງ ພ້ອມກັບນ້ອງເລັກ ກະມີຄິວການຄິວງານຕິດຕໍ່ມາໂດຍຕະຫຼອດເຊັ່ນດຽວກັນ ຢ່າງນ້ອງພຣີມຽມ ຖືວ່າຄວາມເຮັງ ຄວາມດັງ ຄວາມປັງຂອງຫຍັງຄັບ ແບຣນສາວນ້ອຍເພັດບ້ານແພງໄມ່ມີແຜ່ວ. ຫັນມາເວົ້າຮອດຈອດເຖິງເລື່ອງລາວທີ່ພໍ່ເອກໄດ້ນຳອອກມາໂພສ ຖືວ່າເດືອດອີກຄັ້ງ ເດືອດອີກຮອບ ກັບພວກຫຍັງຄັບ ພວກທີ່ແອບອ້າງທຳມາຫາກິນ ບົນຫຍັງຄັບ ບົນຊື່ສຽງຂອງຄົນອື່ນ. ເວົ້າງ່າຍໆຄັບ ເອົາຊື່ສຽງຂອງຄົນອື່ນນີ້ໄປທຳມາຫາກິນໂດຍມິຊອບນັ້ນເອງ. ພໍ່ເອກໄດ້ອອກມາໂພສແນວນີ້ຄັບ ເມື່ອປະມານສັກກາງດຶກນີ້ລະ ກາງດຶກທີ່ຜ່ານມາເນາະພີ່ນ້ອງເນາະ. ຊ່ອງນີ້ຊ່ອງປອມຄັບ. ຊ່ອງຫຍັງຄັບພີ່ນ້ອງ? ຊ່ອງນີ້ແຫຼະຄັບນີ້ ພີ່ນ້ອງກະຊິເຫັນກັບຫົວເດີຄັບ ຊິອ່ານໃຫ້ຟັງ. ພໍ່ແມ່ອຸ໋ງອິງ ຜູ້ຕິດຕາມເພິ່ນ 2.4 ໝື່ນ ໂພສ 461 ໂພສ. ສຳລັບຊ່ອງປອມ ມີໂປຣໄຟລ໌ພຸ້ນແລ້ວ ຕັ້ງແຕ່ເອີ້ນຮັກນາງເອກນ້ອຍພຸ້ນລະຄືນນີ້ ບໍ່ແມ່ນໂປຣໄຟລ໌ ເປັນພາບພື້ນຫຼັງເນາະ ພື້ນຫຼັງເຮົາຊິເຫັນວ່າເປັນມິວສິກວິດີໂອ ຖ້າຈຳບໍ່ຜິດກະຊິເປັນເພງເອີ້ນຮັກນາງເອກນ້ອຍ ເປັນຮູບຫຼ້ານ້ອຍອຸ໋ງອິງ. ຖືວ່າມັນມາເປັນລະລອກ ມັນມາເປັນຊ່ວງໆ ຖືກທັງຫຼ້ານ້ອຍອຸ໋ງອິງ ຖືກທັງພໍ່ທັງແມ່ ແມ້ກະທັ່ງຫົວໜ້າໃຫຍ່ ຜູ້ກໍ່ຕັ້ງຢ່າງບອສໂຈ້ກະຍັງຖືກເຊັ່ນດຽວກັນ. ພວກໄອ້ມິດສາຊີບ ບໍ່ແມ່ນມິດຕະພາບ ບໍ່ໄດ້ວ່າສ້າງມິດຕະພາບ ພວກມິດສາຊີບ ບໍ່ໄດ້ມາເປັນມິດຄັບ ບໍ່ໄດ້ມາເປັນມິດກັບແຟນຄລັບ FC ສາວນ້ອຍເພັດບ້ານແພງໂດຍຕົງ ແຕ່ອາໄສຊ່ອງໂຫວ່ຂອງຫຼາຍໆຜູ້ຫຼາຍໆຄົນ ບໍ່ຮູ້ ເວົ້າງ່າຍໆ ບໍ່ຮູ້ເລື່ອງຈັ່ງຊີ້ນະຄັບ. ເຫັນແຕ່ວ່າເຟສພໍ່ແມ່ອຸ໋ງອິງ ເຫັນແຕ່ຮູບຫຼ້ານ້ອຍອຸ໋ງອິງ ກົດໂລດ. ເພາະສ່ວນໜຶ່ງແຟນຄລັບ FC ຫຼ້ານ້ອຍອຸ໋ງອິງນີ້ເປັນຜູ້ສູງອາຍຸ ແລ້ວກະຜູ້ລາງຄົນກະບໍ່ໄດ້ເບິ່ງອີ່ຫຍັງ ບໍ່ໄດ້ສັງເກດສັງກາ ໃຫ້ແຕ່ເຫັນເປັນຮູບຫຼ້ານ້ອຍອຸ໋ງອິງ ກົດສະໜັບສະໜູນທັນທີ ຕິດຕາມທັນທີທັນໃດ. ພວກມິດສາຊີບກະເລີຍໄດ້ໃຈນີ້ຄັບ. ສິ່ງທີ່ເຮັດໃຫ້ພໍ່ເອກນີ້ອອກມາເຕືອນ ສຳລັບແຟນຄລັບ FC ຜູ້ທີ່ຫຍັງຄັບ ຜູ້ທີ່ມີຊ່ອງທາງ ຜູ້ທີ່ເບິ່ງເນາະ ຕິດຕາມທາງໂຊຊຽວ ທາງແອັບຟ້າ ພີ່ນ້ອງປ້ອງປາຍມິດໝໍແຄນ ແຟນໝໍລຳກະຊ່ອຍກັນເບິ່ງ ຊ່ອຍກັນແຍງຄັບ ຊ່ອຍກັນແນະນຳ. ອັນໃດທີ່ດີ ເຮົາກະແນະນຳໃນທາງທີ່ດີ, ອັນໃດທີ່ບໍ່ດີ ເຮົາກະບໍ່ສະໜັບສະໜູນ. ເພາະຫຍັງຄັບ? ມັນກະມີຫຼາຍເພຈ ມັນກະມີຫຼາຍຊ່ອງ ທີ່ນຳເອົາຊື່ສຽງ ນຳເອົາຮູບເອົາພາບຂອງຫຼ້ານ້ອຍອຸ້ງອິງນີ້ລະ ໄປເຮັດໃນແນວທີ່ບໍ່ດີ ໂດຍສະເພາະສາດຂອງໂຕເລກ. ຫຼາຍຊ່ອງເຮັດແບບນີ້ ເອົາຮູບຫຼ້ານ້ອຍອຸ້ງອິງໄປໂປຣໂມດເລກກະມີ ກະມີຄົນຕິດຕາມຫຼາຍເຊັ່ນດຽວກັນ. ຊ່ອງປອມນີ້ຕິດຕາມດີແທ້ໆ ຄົນໄປເບິ່ງແຍງດີແທ້ໆ. ກະຍ້ອນວ່າ ວ່າຫຍັງຄັບ? ສ່ວນໜຶ່ງເລີຍ ແຟນຄລັບ FC ຫຼ້ານ້ອຍອຸ້ງອິງນີ້ຊື່ນຊອບໂຕເລກ ກະເລີຍໄດ້ເຂົ້າໄປເບິ່ງ ໄດ້ເຂົ້າໄປແຍງ ບໍ່ໄດ້ຮູ້ດອກວ່າມັນເປັນຊ່ອງແທ້ ຊ່ອງຈິງ ຊ່ອງປອມຈັ່ງໃດ ນອກຈາກຜູ້ທີ່ຫຍັງຄັບ? ຜູ້ອາຍຸບໍ່ທັນຫຼວງທັນຫຼາຍເນາະ. ກະຝາກເຕືອນກັນໄປຄັບພີ່ນ້ອງ ຖືວ່າເປັນການຮ່ວມດ້ວຍຊ່ວຍກັນ ສ້າງພາບລັກດີໆໃຫ້ກັບຫຼ້ານ້ອຍອຸ້ງອິງພ້ອມຄອບຄົວ. ເລື່ອງນີ້ມັນເກີດຂຶ້ນຕັ້ງແຕ່ຫຼ້ານ້ອຍອຸ້ງອິງມີຊື່ສຽງມາໃໝ່ໆ ຈົນເທົ່າປານນີ້ ມັນກະຫາຍໄປເປັນພັກໆ ຫາຍໄປເປັນຊ່ວງໆ ແລ້ວກະກັບມາເປັນຊ່ວງໆ ເຊັ່ນດຽວກັນ. ມັນກະອາໄສຈັງຫວະນີ້ລະຄັບ ຫາຈັງຫວະ ເວລາ ໂອກາດ ເຮັດຂຶ້ນມາໃໝ່. ມັນບາງທີກະເປັນພວກຊ່ອງເກົ່າໆນັ້ນລະ ທີ່ຖືກແບນຖືກຫຍັງໄປ ມັນກະເຮັດມາໃໝ່ອີກ. ທຳມະດາຄັບ ພວກນີ້ມັນເປັນຫຍັງ? ມັນບໍ່ມີຫຍັງຄັບ ບໍ່ມີຄວາມສຳນຶກຜິດຊອບຊົ່ວດີດອກ. ສິ່ງພວກນີ້ທີ່ມັນເຮັດນີ້ ມັນອາໄສຫຍັງຄັບ? ອາໄສຄົນອື່ນຫາກິນ ແລ້ວກະເຮັດໃນທາງທີ່ບໍ່ດິບບໍ່ດີ. ກະຢາກເຮັດ ຢາກມີຊື່ມີສຽງ ແທນທີ່ຈະເອົາໜ້າເອົາຕາເຈົ້າຂອງອອກ ເພື່ອຊິໄດ້ເຊີດໜ້າຊູຕາ ເພື່ອຈະໃຫ້ຄົນເຂົາຮູ້ໆ. ແຕ່ນີ້ເອົາຮູບຜູ້ອື່ນໄປໂປຣໂມດ ເອົາຮູບຜູ້ອື່ນໄປເຮັດໄປທຳ ມັນບໍ່ແມ່ນຄັບ. ຜົມເຊື່ອວ່າເລື່ອງນີ້ພໍ່ເອກ ທາງດ້ານບອສໂຈ ເພິ່ນບໍ່ອັນນີ້ແນ່ນອນຄັບ. ເພິ່ນຕ້ອງຕິດຕາມດຳເນີນຄະດີແນ່ນອນ ຕິດຕາມຄົ້ນຫາແນ່ນອນ. ເຊື່ອວ່າຕ້ອງເປັນຈັ່ງຊັ້ນຄັບ. ເພາະສະນັ້ນ ຖ້າບໍ່ປາບບໍ່ປາມ ມັນກະກຳເລີບເສີບສານໄປ. ເຮົາຢ່າລືມຢ່າພາດຄັບ ໄປໃຫ້ກຳລັງແຮງເຊຍແຮງໃຈ ຢູ່ໃກ້ໝ່ອງໃດກະໄປໃຫ້ກຳລັງໃຈໝ່ອງຫັ້ນ ບໍ່ວ່າຈະເປັນທາງອຸດອນ ບໍ່ວ່າຈະເປັນທາງຮ້ອຍເອັດ. ເອົາ ຄລິບນີ້ຝາກຕ້ອນເອົາໄວ້ແຕ່ພຽງແຄ່ນີ້. ຂອບຄຸນທີ່ມາເບິ່ງມາແຍງ. ພໍ້ກັນຄລິບໜ້າ. ສະບາຍດີຄັບຜົມ.